ହଁ ଯେ କୁହ। ଚେହେରା କେ ମରୁଛୁ। କେନା ରେ ବହୁ? ଏ ଜିତୁ। ମାମୁଁ ନାଇଁ ବୋଲଛୁ ନା ଗୋ ମାମୁଁ? ଏ ଜିତୁ। ଆମେ ନାଇଁ। ଜେନା ଲୋ ନନି, ଇଟା ମାମୁଁ ଘରେ ନାଇଁ ହେଲା ବଏଲେ? ନାଇଁ, ନାଇଁ। ଆମେ ନାଇଁ। କେନ୍ତା ହେବା ଯେ ପଚର ତ? କେନ୍ତା ହେବା ମାମୁଁ? ଆମେ ନାଇଁ। ରଇଛା ହେବା ନାଇଁ ବୋଇଲେ ତୋର ଗୋଡ଼ କାଁ ହଉଛି? ମାମୁଁ କା? ଫେର୍ କା ମାମୁଁ ବଏଲା। ଫେର୍ କାଁ ହେଲା ସେ? ରେଡିଓ ଡବଲ ନାଇଁ କହେ। ସତେ? ହଁ। ଏ ମାମୁଁ, ଟା ଆମେ ନାଇଁ ବୋଲୁଛୁ। ଯା ଗୋ ମାମୁଁ। ଓ ମା। ତମକୁ କେନ୍ତାଟା ଦରକାର ବୋଲୁଛେ? ମତେ କେନ୍ତାଟା ଦରକାର? ଏ ହେ। ଖଟା ନାଇଁ କି ମିଠା ନାଇଁ, ତେତେଲ ନାଇଁ କି ଆମୁଲ ନାଇଁ, ଆଚାର ନାଇଁ କି ଟମାଟର ବି ନାଇଁ। ସେଟା, ସେଟା, ସେଟା। ବତରା, ବତରା ନା ମାମୁଁ। ହେ, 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 ଲେମ୍ବୁ ଟିକେ ଦରକାର। ଇଚ୍ଛା। ଲାଗାବା। ନାଇଁ, ନାଇଁ, ଟିକେ, ଟିକେ। ବେଲେ ଆଗୋ ମାମୁଁ। ଓ ମା। ବେଲେ କହିଦେମି ନାଇଁ କେଁ? କହିଦେମି କେଁ ବସି, ତୋର ମନ ହଉଛେ ବେଲେ ଦେଇଦେ। ହେନ୍ତା କେଁ? ହଁ। ଆର୍ ଦେଖଲେ ମତାକୁ ପରବିଲେ ମରସନ୍ ଭାଲି ଭାଲି ରେ ସତେ ତ। ଏ ମାମୁଁ, ମନାଟା ରାଧା ଗୁରି ପିଲା, ମନାଟା ସତେ ରାଧା ଗୁରି। ଆର୍ ଇ ରାଧାକେ ପିଇବ ଘୁରି ଘୁରି ମାମୁଁ, ଇ ରାଧାକେ ପିଇବ ଘୁରି ଘୁରି। ମୁଇଁ କାଣା କୁସର ପନା ଏକା ପେରେ କରି ପିଇବ? ଏଟା କାଁ କରୁଛୁ? ଛିନୁଥିନି ଗୋ। ମାମୁଁ ଗୋ, ତୁଇ ହେତାର ସାଙ୍ଗେ ନାଇଁ ଫସବୁ ଗା ଆରସୁଆ। ନାଇଁ ମା, ନମସ୍କାର, ନମସ୍କାର। ମାମୁଁ ଗୋ। ଖରାପ ପିଲା ନୁହେଁ। ହେତା ରାଗ ଯାର ଉପରେ ପଡବା, ପରଛା ଭେରି ବାଗି ଶୁଖିଯିବ। ଖାଇଲା ପରେ। ହେତା ଦିନେ ମକଲା ଜାଲେ ଉଚକି ହେବା ମାମୁଁ। ହେନକେ ନାଇଁ ଯିବୁ, ଏ ପାତାଲ ବୋରିଂରେ ବୁଡି ମରବା ପରେ। ସତେ? ହଏ, ବୁଆ ହେ ପାତାଲ ବୋରିଂରେ ପାନି ନାଇଁ ବାହାରବାର, ପଥର ପଡି ଯାଇଛେ। ପାଏନ୍ ଗରମ ହେଇଯାଉଛେ। ହଁ? ଆର୍ କାଁ ବୋଲଛେ ଜାନଛ? କାଁ ବୋଲଛେ ବୁତା? ଆର୍ ଯେ ଦେଖିଛେ। ଏ ବୁଆ ହେ ଫାଟୁ କେ। ମାମୁଁ, ଫେର୍ ଫାଟୁ ବଏଲା କା। ପାତାଲ କେ ମରବୁ। ପାତାଲ ହେ। ନାଇଁ ଗୋ, ପାତାଲ ଡୁଙ୍ଗୁ ଥିଲା ଯେ ପଥର ପଡିଛେ ପରେ ପାତାଲ ବୋରିଂରେ। ସତେ କାଏଁ? ଆର୍ ଯେ ଦେଖିଛେ ସେ ଜାନିଛେ, ମରବା ଝୁରି ଝୁରି ରେ ସତେ ତ। ଏ ମାମୁଁ, ମୋର୍ ବହୁ ନାଁ ଅଟେ ରାଧା ଗୁରି ପିଲା, ତାର୍ ନାଁଟା ଅଟେ ରାଧା ଗୁରି। ଆର୍ ଇ ରାଧାକେ ପିଇବ ଘୁରି ଘୁରି ମାମୁଁ, ଇ ରାଧାକେ ବାଟବ ଘୁରି ଘୁରି। ଘରକୁ ଧନ୍ଦା ଦିଶୁଛନ୍ ଗୋ। ଇ ଗାଁରେ ଟିକେ ଘର ଘର ଜୁଟାବ ମାମୁଁ, ଖଡ଼ି ପାନି ସୁଝିକରି ଭାଇ ଖାଇକେ ଦେମା ଗୋ। ବାତି କରିଦେଲେ ବି ଚାଟି ଦେବେ ବୋଲେ ବୁଆ। ମାମୁଁ ଗୋ। ବେଲେ ଆଗୋ ମାମୁଁ। ମାମୁଁ। ଆର୍ ଦେଖଲେ ମତାକୁ ପରବିଲେ ମରସନ୍ ଭାଲି ଭାଲି ରେ। ଏ ଫୁଲ ତ ଫୁଟିଥିଲା, ଝଡ଼ିଗଲା କାହିଁକି? କାହିଁକି? ଏ ଫୁଲ ତ ଫୁଟିଥିଲା, ପାଣି ଦେଲି ଗୋ, ଝଡ଼ିଗଲା କାହିଁକି? କାହିଁକି? ଭଲ ତ ପାଉଥିଲ ଆଗ ବାରି, ଭୁଲିଗଲ କାହିଁକି? ତୁମେ ତ ବୁଢ଼ା ହେଲନ, ତୁମର ମେଛା ପାଚି ଗଲାନ। ମାକର ବୁଢ଼ା ହେଲା ତଲେ ଶୁଇବା। ଆଫ୍ରି ବୁଢ଼ା କର ପାରେ ରୁକ୍ମୀ ବୁଝେ ଦେ। କେ ରେ? ରସ କଡ଼ା ହାତେ କାଡ଼େ ମୁନଗା କଡ଼ା ପୁରସେ। କହିଥିଲା ବଡ଼ି ଆଗ ମାଡ଼ି ହେନ୍ତା ନି ବର୍ଷେ। ସତେ? କେ ରେ? ଏ ଭବିଷ୍ୟତ ଡେଙ୍ଗ ଡେଙ୍ଗଟା। କମଲା ଲେମ୍ବୁ ଗୋଲ ଗୋଲଟା। ସତେ? ମିଠା ଛେଲ। ହଁ, ହଁ। ନୁନ୍ ଦେଇ କର ଚିଟକି ଦେଲା, ଆବେ ନରମା। କାଁ ଗୋ? ସୁରତ ଲାଗତା ମନ ପରେ ବୁଆ। ଏନ୍ତା କର ଚାଟି ଦେବା ତ ସବୁ ପରେ ବୁଆ। ଦେଖୁଁ ଦେଖୁଁ ବଲସି। ନାଇଁ, ନାଇଁ, ବନେ ତୋରଟା ଦେଖୁଁ ଦେଖୁଁ ବୋଲଛେ ନା ମାମୁଁ। ନା, ନା, ଟିକେ ଦେଖୁଁ ବୋଲୁଛେଁ ଗୋ। ଆଗୋ ମାମୁଁ। ଓ! ଆର୍ କାଁ ହେସି ଜାନିଛ? ନାଇଁ ମା। ଏ ଚାଲି ତର ତର ନାଇଁ ହୁଏ ହର ବର, ନାଇଁ ହୁଏ ହର ବର। କାଁ ବୋଇଲୁ? ଇଟା ରାଜାର ଗୋ। ବନ୍ଧେଇ ଯାଉଥିବା ଗୋ ସକୁଆ ବାଗି। ମାମୁଁ ଗୋ। ଓ! ଆର୍ ଯେ ଚାଖିଛେ ସେ ଜାନିଛେ, ବୋଲି ବୋଲି ରେ ସତେ। ନା ଗୋ ମାମୁଁ, ଗୁଟେ ଛାଡ଼ିକରି ମୋର୍ ଦଦା ଭାଇ ମାନେ ସଭେ ଆଇଛନ୍, ପରଛାଇ ତାକେ ଚାପି ଦେବୁ ଯେ ପେ କରବା। ଲୋଇ ଖିଆ ହାଙ୍ଗ ଡେରି ଦଉଛୁ ବା। ସିଧା ହସ୍ପିଟାଲ ପଠେଇ ଦେବୁ ନା ଗୋ। ପାନି ପତର କି ନି? ଆଗୋ ମାମୁଁ, ହାଙ୍ଗ ନାଇଁ କରବୁ ଗା, ଭାଙ୍ଗି ବଲବୁ। ଲକ୍ଷଣୀ ବେଲେ ନି ଦେଖବାର, ଦେଖି। ନି ମଲ ବଲ ଆଗୋ। କେତେବେଲେ ନାଶ ହେଇଯିବା। ଏ ଫୁଲେଇ, ମୁହଁ ହଲେଇ। ଏ ଫୁଲେଇ, ମୁହଁ ହଲେଇ, ବର୍ଷା ତୁ ହାଇ। ସେବେଲେ ସିନା ଫରକ ପିନ୍ଧୁଥିଲୁ, ପାଣି ନନି ତୁଇ ଡେଗି ଦଉଥିଲୁ ଭାଇ। ଏବେ ପିନ୍ଧିଲ ଶାଢ଼ୀ। ଲହତି ବାହା ପଗଲା ବେଲେ ପାଣି ନନି ଗୋ ଆଗୋ, ରିନାର ମା। ମୁହଁକେ ଦଉଛୁ ଗାଡ଼ି। ଗାଡ଼ି ବି ନି ମା। ବୁଆ, ବୁଆ, ସେନ ମାହାଜି ବାଗିରି ଏନ୍ତା କରୁଛେ।